ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ହ୍ୟାଲୋ। ନିଜେ କୃଷ୍ଣ ଆସିଛନ୍। ହଏ, ଏନ୍ତା ବୋଲୁଛନ୍। କୃଷ୍ଣ ଭଗବାନ ଏତେ ନିଶା ରାତି ଆମର ଘରକେ କାହିଁ ଆସବେ? ହଏ, କାହିଁ ଆଇବେ? ଯଦି ବି କୃଷ୍ଣ ଆସିଛନ୍, ହଁ। ଆମେ କଥାଟି ପଚରାମା। ହ୍ୟାଲୋ। ଆମ କଥାର ଉତ୍ତର ଦେଇ ପାରଲେ ପ୍ରକୃତରେ କୃଷ୍ଣ ବୋଲି ଚିହ୍ନି ପାରମା। ପଚର ତ। ଯେ ନା ଗୋ ବାବୁ, ତୁମେ ଯଦି ସତେ କୃଷ୍ଣଚନ୍ଦ୍ର, ହଁ। କଥାଟେ ପଚରାମି ବୋଲୁଛନ୍, କହି ପାରବ ବୋଲେ ଆମେ ବିଶ୍ୱାସ କର। ସଖା, ଯଦି ବିଶ୍ୱାସ ନାଇଁ କରବା, ପଚର। ପଚର ପରେ। ନା ଲୋ ନନୀ। ବାବୁ କୃଷ୍ଣ ବୋଇଲେ। ହଏ, ହଏ। ନନୀ ଲୋ। କୃଷ୍ଣ ଭଗବାନଙ୍କର ତ ଜାନିଛ ଯେ ନନୀ, ନନ୍ଦିଘୋଷ ରଥ। ହଏ, ହଏ। ଯେତେବେଲେ ଭୀଷ୍ମ ଆର୍ ଅର୍ଜୁନ ଯୁଦ୍ଧ ହେଲେ, ଆହା। ଇ ସମୟରେ ତାରାକ୍ଷୀ ପକ୍ଷୀ, ହଏ। ବାବିଘର ନନ୍ଦିଘୋଷରେ ବସା କରିଥିଲା। ହଁ, ହଁ। ଆଜି ସେ ତାରାକ୍ଷୀ ପକ୍ଷୀର ବାବଦରେ କେତେଟା କଥା ପଚରାମା। ହଏ, ହଏ। ଯେନ୍ଟା କି ଲୋକ କହେସନ୍ ଭାରତୀୟ ପକ୍ଷୀ ବୋଲିକରି। ହଏ ଲୋ। ଆଜି ସେ ଭାରତୀୟ ପକ୍ଷୀ ବାବଦରେ କେତେଟା କଥା ପଚରାମା। ହଁ, ହଁ। ନନୀ, ହଁ। ଯଦି କୃଷ୍ଣ ହେବେ ବୋଲେ ତ ଉତ୍ତର ଦେଇ ପାରବେ। ହଏ, ହଏ। ନନୀ ଲୋ। ୱା, ୱା। ହେ ରାଧିକା ବୋଲନ୍ତି, ଆହେ ମାଧବ, ଆର୍ ଭୀଷ୍ମ ଯେ ଅର୍ଜୁନ ପ୍ରଥମ ଯୁଦ୍ଧ ଯେ ତାରାକ୍ଷୀ ପକ୍ଷୀଟି ପୁଣ ନନ୍ଦିଘୋଷ ରଥେ ବାସ କରିଥିଲା। ଆଗ ନନ୍ଦିଘୋଷ ରଥେ ବାସ କରିଥିଲା। କହିବ ତାର କାରଣ ନାରାୟଣ ଗୋ, କେଉଁ ଶରେ ଗଲା ପ୍ରାଣ, କେଉଁ ଶରେ ଗଲା ପ୍ରାଣ ନାରାୟଣ ଗୋ, କେଉଁ ଶରେ ଗଲା ପ୍ରାଣ। ନନୀ ଲୋ, ଯେତେବେଲେ ଭୀଷ୍ମ ଆର୍ ଅର୍ଜୁନ ପ୍ରଥମ ଯୁଦ୍ଧ ହେଇଥିଲା, ହଁ, ହଁ। ଇ ସମୟରେ ତାରାକ୍ଷୀ ପକ୍ଷୀ, ହଁ ଲୋ। ବାବୁ ଘର ନନ୍ଦିଘୋଷରେ ବସା କରିଥିଲା। ହେନ୍ତା କାଁ? କାଏଁ ହେଲା ଯେ ବସା କରିଥିଲା ଯେ କହିଦେବେ। ହଏ, ହଏ। ଆର୍ ସେ କାହାର ଶରେ ମଲା ଯେ କହିଦେବେ। ହଁ, ହଁ। କେନ୍ ଶରେ ମଲା ଯେ କହିଦେବେ। ହଏ। କିଏ ମାଏଲା ଯେ କହିଦେବେ। ତୁମର ବାଗଲି ବାଲକେ ଟିକେ କେରେଇକି ଶୁନୁ ତ କହେବ। ଆଗକେ କାଣା ହେଇଛେ ଜାନିଛ? ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ସେ ତ କୁରୁକ୍ଷେତ୍ରରେ ପଡ଼ିଲା। କିପରି ସେ ଅଣ୍ଡା ଘୋଡ଼ାଇ ରଖିଲ? ଆଗ କିପରି ସେ ଅଣ୍ଡା ଘୋଡ଼ାଇ ରଖିଲ? ମନେ ସନ୍ଦେହ ହଇଲା ନନ୍ଦର ବଲା ଗୋ, ଭାବି ଏଠୁ ଲେଖିଲା। ଭାବି ଏଠୁ ଲେଖିଲା ନନ୍ଦର ବଲା ଗୋ, ଭାବି ଏଠୁ ଲେଖିଲା। ନାଲୋ ନାନୀ, ସେ ପକ୍ଷୀ ଗର୍ଭେ ଚାରିଟା ଅଣ୍ଡା ଥିଲା। ହଏ, ହଏ। ଯେ ସେ ଅଣ୍ଡା କୁରୁକ୍ଷେତ୍ରରେ ପଡ଼ିଥିଲା। ହଏ ଲୋ। ସେ ଅଣ୍ଡାକେ ବାବୁ କେନ୍ତା କରି ଢାପି କରି ରଖିଥିଲେ ଯେ କହିଦେବେ। ହଁ, ହଁ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଏ, ହଏ। ପତ୍ରେ ଆସ ତ କେନ୍ତା କୃଷ୍ଣ ବାବୁ ଗୋ। ଆଗୋ ପିଲା। କାଁ ହେଲା ଗୋ? ଇଟା କେନ୍ ପୁରାଣରେ ଅଛେ ରେ କହିଦେବ ବୁଝେଇକିରି। ଆର୍ ନାଇଁ ବୁଝେଇ ପାରବ ବୋଲେ ବାଟ ପଡ଼ି ଯେ ଯ। ବାଟ? ହଏ। ସଖା, କେଡ଼େ ଉଷଦ ହେଇକରି ମାଇଁ ଘରକେ ଆସିଥିଲା। ଦେଖ ବ୍ୟବହାର। ତୁଇ ଦେଖ ବୁଆ, ମତେ କହେସୁ। ମୋର ମାଇଁ ଘରେ ବନେଟା ବଲସୁ। ଆରେ ନିର୍ଗୁଣ ପୁରୁଷ ଗୁଣ ନ ଚିହ୍ନନ୍ତି ମୂଷା, କି ଚିହ୍ନିବ ବିରାଡ଼ି, କାଠ କି ଚିହ୍ନିବ କୁଢ଼ାରୀ। ସଖା, ମାଇଁ ଘରକେ କେନ୍ତା ଭାବେ ଆମା ଆସିଥିଲା, ଆର୍ କେନ୍ତା ଭାବେ ଦଉଛନ୍ ଲଦି ଦେଖ। ସଖା, ଶୁନୁଥ ବଲ। ଛାଡ଼ି ଦେ, ଗୁଲା ଗୁଲା ଛାଡ଼ି ଦେ। ଖାଲି ମୋର ପଛେ ଟିକେ ଚାଲ ତ ଦେଖବୁ। ଆଗ ସେ ତାର ପକ୍ଷୀ, ଆଗ ପ୍ରିୟ ସଖୀ ଗୋ, ମୋର ନନ୍ଦିଘୋଷେ ବସିଥିଲା। ଆଗ ଭାରତ ଯୁଦ୍ଧ ନେତ୍ରେ ଦେଖିବାକୁ, ଭାରତ ଯୁଦ୍ଧ ନେତ୍ରେ ଦେଖିବାକୁ ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା, ଆକାଶ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ସଜନୀ, ଗଗନ ମାର୍ଗେ ଉଡ଼ିଲା। ସଖା, ସେଇ ତାରାକ୍ଷୀ ପକ୍ଷୀ ଦିନେ କାଣା ହେଲା? କାଣା ହେଲା? ମୋର ନନ୍ଦିଘୋଷେ ବସିଥିଲା। ହଁ, ହଁ। ଯେତେବେଲେ ଭାରତ ଯୁଦ୍ଧ ଆରମ୍ଭ ହେଲା, ସେ ଚେରେ ହଉଛେ ଭାରତୀୟ ପକ୍ଷୀ। ତାର୍ ନାଁ ହଉଛେ ଭାରତୀୟ ପକ୍ଷୀ। ଆଚ୍ଛା, ଆଚ୍ଛା। ବୋଇଲେ ସେ ପକ୍ଷୀ କାଣା କଲା? ହଁ। ମୁଇଁ ଭାରତ ଯୁଦ୍ଧ ଦେଖମି ବୋଇଲା। ହଁ। ଆରୁ ଆକାଶ ମାର୍ଗରେ ଉଡ଼ିଲା। ସେ ଉଡ଼ିକିରି ଦେଖମି ବୋଇଲା। ଦେଖମି ବୋଲିକରି ତାର୍ ମନେ ଭାବିକରି ତାର୍ ମାନେ ଶୂନ୍ୟରେ ଦେଖମି ବୋଲୁଛି। ହଁ, ହଁ। ହଁ। ସଖା, ହଁ। ଆଗୋ ଭୀଷ୍ମ ଯେ ଅର୍ଜୁନ ସମର କାଲେ ଗୋ, ଆଦ୍ରାବଳୀ ଶର ଭୀଷ୍ମ ଯେ ମାରିଲେ। ଛାଡ଼, ଛାଡ଼। ଆଗୋ ବାଜିଲା ପକ୍ଷୀର ଗର୍ଭରେ। ସଖା, ଆଗୋ କୁରୁକ୍ଷେତ୍ରେ ପଡ଼ି ତାର ପରାଣ ଛାଡ଼ିଲା। ଆଚ୍ଛା, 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 ଆଚ୍ଛା। କୁରୁକ୍ଷେତ୍ରେ ପଡ଼ି ତାର ପରାଣ ଛାଡ଼ିଲା। ପକ୍ଷୀ ଜନ୍ମରୁ ହେଲା ପାରି ଗୋ ସଜନୀ। ପକ୍ଷୀ ଜନ୍ମ ହେଲା ପାରି ଗୋ ସଜନୀ, ତୁମକୁ ବୁଝାଇ ଦେଲି। ପକ୍ଷୀ ଜନ୍ମ ହେଲା ପାରି ଗୋ ସଜନୀ, ତୁମକୁ ବୁଝାଇ କହିଲି। ସଖା, ଯେତେବେଲେ ଭୀଷ୍ମ ଏବଂ ଅର୍ଜୁନ ଯେତେବେଲେ ପ୍ରଥମ ଯୁଦ୍ଧ କଲେ, ହଁ। ଯେ ଭୀଷ୍ମ କେନ୍ସର ମରିଥିଲା ସେ ଚେରେଟା ବୋଲୁଛ। କେନ୍ସର ମାରିଥିଲେ ବୁଲଛନ୍ ମାଇ ଘରେ। ସେଇ ଆଦ୍ରାବଳୀ ଶର, ସେ ଶର ନାଁ ହଉଛେ ଆଦ୍ରାବଳୀ ଶର। ସେ ଶର ଯେତେବେଲେ ତାର ଗର୍ଭରେ ବାଜିଗଲା, ସେ ପକ୍ଷୀଙ୍କର ଗର୍ଭରେ ଚାରିଟା ଅଣ୍ଡା ଥିଲା। ହଁ, ହଁ। ସେ ଅଣ୍ଡା ଯେତେବେଲେ ତଲେ ପଡ଼ିଗଲା, ହଁ। ବୋଇଲେ ସେ ଅଣ୍ଡାକେ କାଁଥିନ୍ ଢାପି କରି ରଖିଥିଲେ। ରଖିଥିଲେ ବୁଲଛନ୍। କାଁଥି ଢାପିକି ରଖିଥିଲେ? ଆଗୋ ସେ ପକ୍ଷୀଙ୍କର ଗର୍ଭରେ ଥିଲା ଚାରି ଗୋଟି ଅଣ୍ଡା ଗୋ, କୁରୁକ୍ଷେତ୍ରରେ ପଡ଼ିଲା। ତାର ହସ୍ତୀକୁ ମାରି ଘଣ୍ଟିକୁ ଛିଡ଼ାଇ, ତାର ହସ୍ତୀକୁ ମାରି ଘଣ୍ଟିକୁ ଛିଡ଼ାଇ, ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା, ଅଣ୍ଡାକୁ ଢାଙ୍କିଲୁ ପରା। ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା, ଅଣ୍ଡାକୁ ଢାଙ୍କିଲୁ ପରା। ଆଗ ଯେବେ ନାଇଁ ବିଶ୍ୱାସ ଗୋ, ମହାଭାରତକୁ ଦେଖିବ ଆସ ଯେ ଭୀଷ୍ମ ପର୍ବ ଠାରେ ପୁଣ। ସଖା, ସେଇ ଭୀଷ୍ମ ପର୍ବ ଠାରେ ଅଛି। ଆଗ ଭୀଷ୍ମ ପର୍ବ ଠାରେ ପୁଣ। ସଜନୀ ଗୋ ମାଇ ଗୀତେ ଅଏଁଠୁ କଲା ରଞ୍ଚନ ଗୋ, ଅଏଁଠୁ କଲା ରଞ୍ଚନ। ସଖା, ସେ ଭାରତୀୟ ପକ୍ଷୀର ଯେନ୍ ଚାରିଟା ଅଣ୍ଡା ଥିଲା, ଘଣ୍ଟି, ହଁ। ତାମାନେ ଘଣ୍ଟି ଥିନ୍ ତାହାକେ ମୁଇଁ ଢାପି କରି ରଖିଥିଲି। ଆଚ୍ଛା, ଆଚ୍ଛା। ହେଲା କାଁ ବଲ୍? ହେଲା। ଯଦି ଅବିଶ୍ୱାସ କରୁଛ, ଶକର ମାଲକେ ଯିବ। ସେଇ ଅଏଁଠୁ ଆମର ଗୁରୁକେ ଟିକେ ପଚରେ କରି ଆସବ। ହେଲା କି ନି ହେଲା ଯେ ବୁଝି କରି ଆଇବ। ହେଲା? ହଁ। କାଣା ହେଲା? କେନ୍ଟା ପଚରାଲ? ଆଗୋ! ନାଇଁ, ନାଇଁ, କାଣା ହେଲା? କେନ୍ଟା ପଚରିଛ? ଇଟା ଷ୍ଟାର୍ଟିଂ ହେଲା। ଆସୁ, କେତେ ଜାନିଛ? ଭରିଛେ, ହେଲା ବୋଲୁଛ। ଆସୁ ଗୋ। ହେ ତାରାଖି ପକ୍ଷୀ ବାବଦରେ ଫେର୍ ପଚରାମି। ହଁ, ଆସୁ। କାଣା ହେଲା? କିଛି ନାଇଁ ହେବାର୍ ତା। ପଚର, କେତେ ଜାନିଛ ଯେ ପଚର। ରାଧିକା ବୋଲନ୍ତି, ବ୍ରଜମୋହନ, କହ ତାରାଖି ପକ୍ଷୀର ଫଳରେ ପକ୍ଷୀ ରୂପ ଧରି ଜନମ ହଇଣ। ଆଗ ପକ୍ଷୀ ରୂପ ଧରି ଜନମ ହଇଣ। ମରିଲା ଭୀଷ୍ମଙ୍କର ଶରେ କହବାରେ ଗୋ, ଅଏଠୁ ତମକୁ ପଚାରେ। ଅଏଠୁ ତମକୁ ପଚାରେ କହବାରେ ଗୋ, ଅଏଠୁ ତମକୁ ପଚାରେ। ଜାନଲ ନାନୀ, ସେ ତାରାଖି ପକ୍ଷୀର ପୂର୍ବ ଜନ୍ମ କହିଦେବେ। ଆର୍ ସେ କାହା ଶାପରେ ପକ୍ଷୀ ରୂପ ଧରିକରି ଜନମ ହେଇଥିଲା ଯେ କହିଦେବେ। ହଁ ଲୋ। ଆର୍ ଏଟା କେନ୍ ପୁରାଣରେ ଅଛେ? ହଁ, ହଁ। ପତ୍ରେ ଆସ ତ। ବାବୁ ଗୋ। ହେଲା ବୋଲୁଛ? ଏ ପିଲା, ଏଟା କେନ୍ ପୁରାଣରେ ଅଛେ ଟିକେ ବୁଝାଇକିରି କହ। ଖାଲି ପୁରାଣ ଖାଲି ଜାନଛେ ନା। ହଁ, ଆର୍ କାଁ ସେ? ମାଉସୀ, ଆର୍ ଅନ୍ୟଟା ନାଇଁ ଜାନ। କାଁ ସେ କହ ତୁଇ? ଜମିନ ଘିନବୁ, ତୋର ପାର୍ଚା ପଟା ନାଇଁ ଦେଖାତି, ଗୋଚର କଲେ 12 ଏକର ଆବଡ଼ି ଦେଇଥିବାରେ ସବୁ ମୋରଟା ବୋଲବୁ। ସଖା! ପ୍ଲଟ ନମ୍ବର ଦରକାର। ଗୁଟେ କଥା। ଆଁ? ଆରେ ଅଜୀବର ଆଗେ ସଜୀବ ନାଚେ, ତାକେ ଦୁଲଦୁଲ ବାଜା। ଛାଡ଼ ବଡ଼ମୁଡ଼ିଆ। ଅଜୀବର ଆଗେ ସଜୀବ ନାଚେ, ତାକେ ଦୁଲଦୁଲ ବାଜା। ଆର୍ ରାଧା କୃଷ୍ଣ ପଡ଼ିଥିଲେ ଦାଗ ଲାଗବା ମଜା। ମଜା। ସଖା। ଲଗେଇ ଦେ। ଗୁଟେ ଚେରେ ଗୁଟେକର କଥା ପଚରଉଛନ୍। ଓଏ। ଏଁ? ହଏ। ବୋଲେ ଯେନ୍ ଅଣ୍ଡା ମାନେ ହେଇଥିଲେ ଚାରଟା ଅଣ୍ଡା। ଓଏ। ବୋଲେ ପୁରକା ସାପରୁ ସେମାନେ ଅଣ୍ଡା ହେଇଥିଲେ ବୋଲେ। ହେଇଥିଲେ। ଶୁନୁଥ ବଲ। ଛାଡ଼। ଆଗ ସେ କୃଷ୍ଣ ବଳନ୍ତି ନାରୀ ରତନ ଗୋ ସୂତ୍ର ବୋଲି କରି ରାଜାଙ୍କ ନାମ। ସେ ତ ପଦ୍ମ ଦେଶେ ଦଣ୍ଡଧାରୀ। ଆଗ ପଦ୍ମାବତୀ ତାର ଘରଣୀ ଅଟଇ। ହେ! ଶୁଣୁଥାଅ କର୍ଣ୍ଣ ଡେରି ଗୋ ସଜନୀ, ଶୁଣୁଥାଅ କର୍ଣ୍ଣ ଡେରି। ଶୁଣୁଥାଅ କର୍ଣ୍ଣ ଡେରି ଗୋ ସଜନୀ, ଶୁଣୁଥାଅ କର୍ଣ୍ଣ ଡେରି। ସଖା, ସେ ରାଜାର ନାଁ ହଉଛେ ସୂତ୍ର ରାଜା। ତାଙ୍କର ଘରଣୀ ଅଛନ୍ତି ପଦ୍ମାବତୀ, ଆର୍ ତାଙ୍କର ଦେଶର ନାଁ ହଉଛେ ପଦ୍ମ ଦେଶ। ସଖା, ଯେ କାଣା ହେଇଥିଲା ଜାନିଛ? ଆଗ ତା ଧର୍ମେ କମ୍ପିଲା ତିନି ବ୍ରହ୍ମାଣ୍ଡ ଗୋ, ଇନ୍ଦ୍ର ଯେ କୁବେର ପାଞ୍ଚିଲେ ମନ୍ଦ, ଆଗ ବ୍ରାହ୍ମଣ ବେଶ ଧଇଲେ। ସଜନୀ ଗୋ ମାଇ ରାଜାକୁ ଦାନ ମାଗିଲେ ଗୋ, ସେ ତ ରାଜାକୁ ଦାନ ମାଗିଲେ। ଆଗ ସତ କଲେ ଯୋଉ ସୂତ୍ର ରାଜନ ଗୋ, ନର ମାଂସ ମାଗିଥିଲେ ବ୍ରାହ୍ମଣ, ଦେବୁ ତୋର ଚାରି ନନ୍ଦନ। ଆଗ ଦେବୁ ତୋର ଚାରି ନନ୍ଦନ। ଆଗ ବ୍ରାହ୍ମଣଙ୍କର କୂଟ ଜାଣି ନ ପାରିଲେ। ଆଗ ଦେଲେଟି ଚାରି ନନ୍ଦନ ଗୋ ସଜନୀ, ଦେଲେ ଚାରିଟା ନନ୍ଦନ। ଦେଲେ ଚାରିଟା ନନ୍ଦନ ଗୋ ସଜନୀ, ଦେଲେ ଚାରିଟା ନନ୍ଦନ। ସଖା, ସେଇ ସୂତ୍ର ରାଜନ ଯେତେବେଳେ ଗର୍ବ କଲା, ସେଇ ପଦ୍ମ ଦେଶରେ ଯେ ଇନ୍ଦ୍ର ଏବଂ କୁବେର ସ୍ୱର୍ଗରୁ ଆସିକରି, ହଁ। ବ୍ରାହ୍ମଣ ବେଶ ଧରିକରି ଆସିକରି, ହଁ, ସେଇ ସୂତ୍ର ରାଜାକେ ଦାନ ମାଗିଥିଲେ। କାଁ ଦାନ ମାଗିଥିଲେ? ତାଙ୍କର ଯେନ୍ ଚାରଟା ଛୁଆ ଥିଲେ, ହଁ, ସେଇ ନର ମାଂସ ମାଗିଥିଲେ। ହଁ, ହଁ। ସଖା, ହଁ। ଯେତେବେଳେ ସେଇ ଇନ୍ଦ୍ର ଏବଂ କୁବେର କରି ଯାଇଥିଲେ, ହଁ, କାହା ସେ ଛୁଆମାନଙ୍କର ଠାନକେ, ହଁ, ସେ ଛୁଆମାନକୁ ଯେତେବେଳେ କହେଲେ, ହଏ, ସେ ଛୁଆମାନେ କାଣା ବଏଲେ ଜାନିଛ? କାଁ ବଏଲେ? ଆଗୋ ଶୁଣି ପୁତ୍ରମାନେ କରିଲେ ନାସ୍ତି ଗୋ, ଇନ୍ଦ୍ର କୁବେର ଫେରିଲେ ଝଟତି ଯେ, ରାଜାଙ୍କ ଆଗରେ କହିଲେ, ହଁ। ସଜନୀ ଗୋ ରାଧା ମାଇ, ଶୁଣି ରାଜା କ୍ରୋଧ ହେଲେ ଗୋ। ଏ ମାଇ, ଶୁଣି ରାଜା କ୍ରୋଧ ହେଲେ। ଆଗୋ କ୍ରୋଧ ବର ହୋଇ ଗୋ ନାରୀ ସଗୋ, ରାଜା ଗଲେ ପଦ୍ମାବତୀର ପାଶ ଯେ, ବଇଲେ ଆଲୋ ପଦ୍ମାବତୀ। ଆରେ ବିଟପି ପଣରେ ଜାତ କଲୁ ସୁତ। ଆଚ୍ଛା, ଆଚ୍ଛା। ଆରେ ବିଟପି ପଣରେ ଜାତ କଲୁ ସୁତ। ମୋର କଥା ମାନିଲେ ନାହିଁ ଗୋ ସଜନୀ, ମୋର କଥା ମାନିଲେ ନାହିଁ। ଆଗୋ ତେଣୁ ତୋର ପୁତ୍ର ହେଲେ କଲଙ୍କି ଗୋ, ପକ୍ଷୀ ରୂପ ଜାତ ହୋଇବ ସଖୀ ଯେ, ତୋର ଚାରି ଗୋଟି ସୁତ। ଆଗୋ ଅଣ୍ଡା ରୂପେ ଜାତ ତୋର ପେଟରେ ରହିବେ। ତୋତେ ନାଶିବେ ଗଙ୍ଗାଙ୍କର ସୁତ ପ୍ରାଣମିତ, ନାଶିବେ ଗଙ୍ଗାଙ୍କର ସୁତ। ନାଶିବେ ଗଙ୍ଗାଙ୍କର ସୁତ ପ୍ରାଣମିତ, ନାଶିବେ ଗଙ୍ଗାଙ୍କର ସୁତ। ସଖା, ଆଗୋ ଯେବେ ବିଶ୍ୱାସ ନାଇଁ ରାଧା ମାଇ, ପୁରାଣ ଫିଟାଇ ଦେଖାଇ ଦେବି ଦେଖାଇ। ଆଗୋ ଭୀଷ୍ମ ପର୍ବ ଠାରେ ପୁଣ ସଜନୀ ଗୋ ଗୀତେ ଅଏଁଠୁ କଲା ରଚନ ଗୋ, ଅଏଁଠୁ କଲା ରଚନ।